လာပါရှင် Daily Square Channel ကနေအားလုံးကိုပြန်လည်ကြိုဆိုလိုက်ပါရစေ။ခုတင်ဆက်ပေးသွားမယ့်သတင်းအကြောင်းအရာတွေကတော့မြို့သိမ်းတိုက်ပွဲဆင်နွယ်ပြီးလေးရက်ကြာဂေါ်လီမြို့ကိုတော်လှန်ရေးတပ်ဖွဲ့များသိမ်းပိုက်ဆိုတဲ့အကြောင်းအရာနဲ့အတူနောက်ဆုံးရသတင်းတွေကိုတင်ဆက်ပေးသွားမှာဖြစ်ပါရစေ။စကိုင်းတိုင်းဂေါ်လီမြို့နဲ့မြို့ပေါ်ရှိစစ်ကောင်စီတပ်စခန်းများအားလုံးကိုယနေ့နံနက်ပိုင်းတွင်သိမ်းပိုက်နိုင်ပြီးမြို့သိမ်းနိုင်ပြီဖြစ်ကြောင်းကာကွယ်ရေးဝန်ကြီးဌာနဂေါ်လီမြို့နဲ့ပြည်သူ့ကော်မတီတပ်မတော်မှတာဝန်ရှိသူတို့ကဒီပြုပြောဆိုသည်မြို့သိမ်းတာဟုတ်ပါတယ်။နေမီရှင်းလင်းရေးလုပ်နေပါတယ်။အပေါ်လီချောင်းတွေကိုဂရုစိုက်ရပါအောင်မယ်။အသေးစိတ်ကို MOD ကနေတဆင့်ထပ်မံထုတ်ပြန်ပါမယ်ဟုကောလီမြို့နယ်ပြည်သူ့ကော်မတီတပ်မတော်မှတာဝန်ရှိသူကရှင်းပြသည်။နိုဝင်ဘာလ3ရက်နေ့မှစတင်ပြီးတော်လရေးတပ်ဖွဲ့များကကောလီမြို့သိမ်းတိုက်ပွဲအဖြစ်တိုက်ခိုက်ခဲ့ရာကောလီရဲစခန်းကိုနိုဝင်ဘာလ5ရက်နေ့ညနေပိုင်းတွင်၎င်းကောလီအာထကတေချောင်းတွင်စခန်းချထားသည့်စစ်တပ်စခန်းကို၎င်းသိမ်းပိုက်နိုင်ခဲ့ကြောင်းနိုဝင်ဘာလ6ရက်နေ့နံနက်ပိုင်းတွင်အထွေထွေအုပ်ချုပ်ရေးယုံနီရှိစစ်တပ်စခန်းချရာနေရာကို၎င်းသိမ်းပိုက်နိုင်ခဲ့ကြောင်းသိရှိရသည့်ကာကွယ်ရေးဝန်ကြီးဌာနကမှနိုဝင်ဘာလ6ရက်နေ့တွင်မှတ်တည့်စစ်ဒေသကောလင်းခိုင်ကကရေးအစီအစဉ်ဖြင့်ပြည်သူ့ကာကွယ်ရေးတပ်မတော် PDF နှင့်မဟာမိတ်ပူးပေါင်းတပ်ဖွဲ့များကစကိုင်းတိုင်းကောလင်းခိုင်ကောလင်းမြို့ကိုအောင်မြင်စွာတိုက်ခတ်သိမ်းပိုက်နိုင်ခဲ့ကြောင်းသတင်းထုတ်ပြန်သည့်ကောလင်းမြို့ရှိရန်သူတပ်ဖွဲ့ဝင်များအခြေပြုတပ်ဆွဲထားသည့်ကောလင်းရဲစခန်းအထွေထွေအုပ်ချုပ်ရေးယုံအထက်တန်းကျောင်းမြေစီရင်ယုံမြမစီပွားရေးဘဏ်တို့ကိုအောင်မြင်စွာတိုက်ခိုက်သိမ်းပိုက်နိုင်ပြီးနောက်ရန်သူအုပ်ချုပ်ရေးရန်တရရပ်တန့်သွားခဲ့ကကောလင်းမြို့ကိုအောင်မြင်စွာသိမ်းပိုက်နိုင်ခဲ့ခြင်းဖြစ်ကြောင်းခရိုင်ဆင့်မြို့ကိုပထမဆုံးချိန်တိုက်ခိုက်သိမ်းပိုက်နိုင်ခဲ့ခြင်းဖြစ်ကြောင်းယမန်နေ့ညနေအထိလက်နက်ပေါင်းစုံ54လက်နဲ့ခဲယမ်းများသိမ်းဆီးရမိပြီးစစ်စင်ရေးဆိုင်ရာချက်လက်များကိုမကြခင်အသေးစိတ်ဆက်လက်ထုတ်ပြန်သွားမည်ဖြစ်ကြောင်းကြေညာထားသည်ဆက်လက်ပြီးရဲများထွက်ပြေးသွားသောထောင်ခရံရဲစခန်းတွင်မြေမြုပ်မိုင်းများထောင်ထား၍ ABSDF နှင့် PDF ဖူပေါင်းတပ်လိုက်လံရှင်းလင်းဆိုတဲ့အကြောင်းအရာကိုတင်ဆက်ပေးပါမယ်။စစ်ကောင်စီလက်အောက်ခံရဲများစခန်းစွန့်ထွက်ပြေးသွားသည့်ကံကောင်းမြို့နယ်ထောင်ခရံရဲစခန်းတွင်မိုင်းများထောင်ထားခဲ့၍ဝင်ရောက်ရှင်းလင်းလျက်ရှိကြောင်းမြန်မာနိုင်ငံလုံးဆိုင်ရာကျောင်းသားများဒီမိုကရက်တစ်တပ်ဦး ABSDF စစ်ကြောင်းသုံးကသတင်းထုတ်ပြန်သည့်ကံကောင်းမြို့နယ်မင်းရွာရဲစခန်းကို ABSDF နှင့်ဒေသခံ PDF များပူးပေါင်းတိုက်ခိုက်သိမ်းပိုက်လိုက်ခြင်းကြောင့်တောင်ခရမ်းရဲစခန်းမှစစ်ကောင်စီလက်အောက်ခံရဲများသည့်နိုဝင်ဘာလ၄ရက်နေ့တွင်၎င်းတို့စခန်းကိုစွန့်ခွာထွက်ပြေးသွားရခြင်းဖြစ်သည့်ထို့ကြောင့်တောင်ခရမ်းရဲစခန်းကိုမိမိတို့ ABSDF အမှတ်စနစ်တရင်နှင့်မဟာမိတ် PDF တရင်များမှဝင်ရောက်ရှင်းလင်းလျက်ရှိရာစစ်ကောင်စီတပ်ဖွဲ့ဝင်များကမြေမြုပ်မိုင်းများထောင်ထားခဲ့၍ ABSDF မှမိုင်းကျွမ်းကျင်သူရဲဘော်များမှမဟာမိတ်များနှင့်ပူးပေါင်း၍မိုင်းများလိုက်လံရှင်းလင်းနေဆဲဖြစ်ကြောင်းထုတ်ပြန်ထားသည့်တောင်ခရမ်းရဲစခန်းတွင်ရန်သူထောင်ခဲ့သည့်မိုင်းများရှင်းလင်းပေးနေသည့်ရဲဘော်များ ABSDF အမှတ်3စစ်ကြောင်းမူရဲဘော်မင်းချေကတွားရောက်အားပေးခဲ့သည်ဟုသိပေးထားသည့်တောင်ခရိုင်ရဲစခန်းကို ABSDF နှင့်ကံကောခရိုင် PDF တရင်တဲတရင်စနစ်တရင်ဆက်လေးပကဖများက2023ခုနှစ်မေလကုန်မှစတင်၍အနီးကမီတာ200ကျော်တွင်ဝိုင်းဝန်းပိတ်ဆို့ထားကြောင်းနိုဝင်ဘာလ2ရက်၌လည်းအနီးကတိုက်ပွဲများဖြစ်ပွားခဲ့ရာစစ်ကောင်စီဘက်ကထိခိုက်မှုများရှိခဲ့ကြောင်းအသိပေးထုတ်ပြန်သည့် ABSDF နှင့် PDF ပူးပေါင်းတပ်သည်မင်းရွာရဲစခန်းအားတင်ပိုက်စဉ်စစ်ကောင်စီတပ်မှ6ဦးသေဆုံးက12ဦးလက်နက်ချအညံ့ခံခဲ့သည့်9ဦးထွက်ပြေးသွားရာအလုံးကိုပြန်လည်ဖမ်းမိခဲ့သည်ဟုဆိုသည့်အဆိုပါတပ်စခန်းမှတနက်18လက်နက်ကြီးခဲရံများရရှိခဲ့သည်ဟုလည်းအသိပေးသည်ဆလဘီရွှေကူခရိုင်ရှိစစ်မှုထမ်းများနဲ့ရဲဝင်တပ်များစီရီယံဝင်ရောက်ရန်ရွှေကူ KPDF အသိပေးထုတ်ပြန်ဆိုတဲ့အကြောင်းအရာကိုတင်ဆက်ပေးပါမယ်။ကချင်ပြည်နယ်ရွှေကူခရိုင်ရှိစစ်မှုထမ်းများနဲ့ရဲဝင်တပ်များစီရီယံဝင်ရောက်ရန်ရွှေကူ KPDF ကယနေ့နိုဝင်ဘာလ6ရက်နေ့တွင်အသိပေးထုတ်ပြန်ထားသည့်ရွှေကူခရိုင်အမှတ်စနစ်တရင်နဲ့ရွှေကူ KPDF နယ်မြေတွင်ရှိပြည်သူရင်ခွင်ခိုးလုံကြမယ်စစ်မှုထမ်းရဲဝင်တပ်များကိုရွှေကူ KPDF အနေဖြင့်အထူးပင်လှိုင်းလဲစွာကြိုဆိုကြောင်းစစ်မှုထမ်းရဲဝင်တပ်များအနေဖြင့်ရွှေကူ KPDF တန်းစီရီယံဝင်ရောက်လာပါကတဦးချင်းစီဖြစ်စေမိသားစုလိုက်ဖြစ်စေစာဝတ်နေရေးလုံခြုံရေးအဆင်ပြေစေရန်ရွှေကူ KPDF ကထောက်ပံ့ပေးသွားမည်ဖြစ်ပြီးရခိုင်ဝင်ရောက်ခိုလုံလာသောစီရီယံများကိုလည်းစောင့်ရှောက်ထောက်ပံ့လျက်ရှိကြောင်းသိရသည်စီရီယံလှုပ်ရှားမှုတွင်ပါဝင်လာသောစစ်မှုထမ်းရဲဝင်တပ်များအနေဖြင့်လက်နက်ပါယူဆောင်လာနိုင်ပါကအမျိုးအစားလိုက်ထိုက်တိုက်တန်တန်ချီးမြှင့်ပေးသွားမည်ဖြစ်ကြောင်းသိရှိရသည့်ရွှေကူကြိုင်အမှတ်စနစ်တရင်နှင့်ရွှေကူ KPDF နယ်မြေတွင်ရှိစစ်မှုထမ်းရဲဝင်တပ်များအနေဖြင့် CDM လှုပ်ရှားမှုတွင်အမြန်ဆုံးပါဝင်ကြရန်နှင့်ရွှေကူ KPDF အနေဖြင့်ပြည်သူသားကောင် CDM ဝင်တပ်များအပေါ်တွင်လူအခွင့်အရေးပြေဝစွာဖြင့်စောင့်ရှောက်ထောက်ပံ့ပေးနေပြီဖြစ်ကြောင်းထုတ်ပြန်ချက်တွင်ဖော်ပြထားသည်ဆလဘီစူကာယီတီမင်းအောင်လိုင်းဆိုတဲ့အကြောင်းအရာကိုတင်ဆက်ပေးပါမယ်။ရ
Yang paling ni nama apa ye? Tetapi sekon tu sejiran, terlalu mitalai. Asyik hampir jauh pun, yuishal lah ni. Yuie belajar melayan langkah gue, uzi jauh sahpi lah gede. นั่นทั้งสองคนเนี่ยไม่ใช่ต้องใช้ยานในนับไปเสียดายอาศัยอยู่ในเชนเนียที่สุดที่ก็สกังสิ่งที่ทั้งคนในตัวเองสูญยาดีมีตัวมีน้ำเลยนายพี่ในใจยาดีตัวโตตัวน้ำเลยนายจุ่มยาดีพี่ก็ทุกสิ่งสัตว์ในไปง่ายมีหนึ่งก็คือวิจิตรพี่สนนี้เจ้าจ้าทั้งวันทั้งสองลากันดีไม่เอาหลังก็เชื่อเรื่องสัตว์พี่ไปไล่พี่พี่ดีหูพอพี่ทัดดี ยูมีแต่จะพันนับเป็นหมื่นสกายดีเป็นหมื่นตัวเปลี่ยนเป็นส่วนใหญ่ยาวเลยแล้วก็มีอาชีพยาส่งก็คือวิจิตรจีโก้ด้วยรายยาเช่นเป็นพี่ดียังไงดูเอริเช่าเสรียอมมีจีมีห้องตัวในเซนแต่ยอดทุ่มมาพี่ต่อนิยูเป็นจีโก้เลยมีสิ่งเดียวมีหลายอย่างดีสกายดีเรื่องป่าวันดูมีกูสุดแล้วมีอาชีพในใจหน่วยอดีตก็คงตัวเองมีพี่ดี เช่นช่วยหอมอยู่ดีนี่น้องต้องบอกมาหาแม่พ่อเราดูใจเอาตัวกันไปทุกสิ่งก็เช่นปีนั้นเองสักครั้งที่ตัวเป็นนั่นล่ะในใจเลยพี่ดียังไงดูแต่สิ่งที่ไม่ต้องเล่นนะจีเล่นยังไงมีส่งไหนเล่นนะฉลาดเอาสักครั้งสิจะตามมาปมยาดี Facebook บอลูเปียในใจเลยพี่ดีแล้วก็พูดกับมูซี่อาเมลูบูฮูแต่บอกเปียลูยูทุกทุกโลกแค่จะมีพี่นายดูเลยมีเพียงชีนีมีกูกังสวาตินาเลทาจาวิพี่ดีสักครั้งสิน่าเลยมีพูดกับสิ่งที่มีกังกวยมีเอาเปียส่งตัวกันยาดีมีกูมีพี่ตัวกันดีแล้วก็รู้จักที่เชียงพี่ในใจหน่วยเสียงมาในยูเล็กเขาเลยว่าดีกับอาบีในดีไม่เอาอะไรเลยทุ่มยาเราบอลูเนียบามลาหูเสียสุดแต่มีเดลิกรัน Channelry ปล่อยยาเขียไปดีแล้วก็รู้พวกอายุกรินตำราลูซึ่งวิศวงศ์วิบีซึ่งปู่เจ้าจีมีกูอันนี้ก็ยังจานี่เอ๋อเล่ามีอันนี้ชามีหูยูซ่าท่าจะอยู่เลยพี่ดีแสดงเท่าแค่นี้ดูมีดีใจลงหลังดีมาหัวโตเลยตั้งดีกูเนี่ยปังเช่าเสียจะเอาชูลากันดีแสดงเอาด้วยนิดาจานี่ดูมีพี่ดีแล้วก็รู้ว่าสุยาหูไม่อยู่ท่าจะดี ไม่ยิ่งไม่เอาไม่ได้จ้าดอกเช่นนี้มีเรื่องไม่ได้รู้จ้าดูมีอะไรพี่ดีตอนนี้ดีแล้วก็รู้ทำไมยิ่งไปเต่าอย่าเต่าอย่าอีหลุนนี่เวียหน่อยดีปมมันในท้าวพี่สีลามูหูชูมิงเกจ้าดีสเตตัสเข้าไปสตมามีอะไรพี่ดีแต่สักครั้งบ้างเดี๋ยวนี้บ้าเล่นลูกเขยดีคนนี้มีอะไรรู้ไอพี่นี่มาลงลูกขนาดใหญ่ดีแล้วพี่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 ลากาพี่ยุ้ยได้มีหู แล้วที่เรามองด้านล่างดีแล้วก็อีกอย่างอีกส่วนสุดที่สำคัญที่เลยยูมีแต่จะมาในเรื่องการเงียดดีแต่ข้าพูดมาแล้วก็หนูทำไมจะเช่าทัวร์ดูที่เรื่องการเงียดจะมีมือชี้กันไปยังคู่รถทบย้อนหลังมือไปลีลาดูมีอาการแต่อันดับสุดท้ายดียินดีต้องบอกมาหาไม่พ่ายเอ้ยอาดียังคู่ค่ะเสียดายไปวันแต่ในท่าชีดีสุดอ่ะเอ้ยแต่ว่าจะชีนี้ไปแล้วยังในทัวร์จะสั่งการเงียดไม่พี่ดียังงูจะนั่งยังลงชีเสียกูสู้สองนายมาด่า ตอนนี้เพียงเพียงวิธีการในมีพิธีเลยสกุลมีลายหลังจากนั้นไปสู่ท่าพิพิธียังคู่กับชาวเมืองเมืองหลังนี้ต้องมีอะไรทำอย่างนี้ก็เช่นเรื่องวิธีการใช้ลายสาดังแค่ที่ในเพียงเรื่องนี้และในที่มีเพียงเพียงแทนได้ใครลากันดีมหาเมืองยี่เราไม่กูทักไปในที่และในสยองมีชีวิตที่หูอยู่สายเลยพิธีตลอดแล้วก็รู้และในที่จีมีดีหน่วยมาลาเรียในเรื่องเดียวนั่งงานในตัวใจอยู่ตัวไปเองจะลองกูที่มันก็รู้ต้องแต่ยาชีตัวกันดีหูไอ้ชอบทำส่วนใหญ่ตาทาดี อันนี้มาพอลูดอแกยังเสียมียาชีดูกามูแล้วก็รู้ว่าได้ใครยังได้ยุ่งคุณผู้ใจยาทาบีพี่ดีหูสุดดียังคู่ที่ได้ยุ่งดีแล้วก็รู้ในมีเดลและในจีจีมีใจเอาปากกวยที่ไอเดียยาดูเลวที่สีลาดอเลยยังงงนู่นไปในเซเป็นพี่ดีได้ยุ่งดีและชีทุกสิ่งที่พอแล้วก็รู้มีตัวยาดีตัวมีพอยาดีเป็นมาส่งพี่นายได้ตัวจังพี่ดีหูสุดดี ยันดีแล้วก็รู้พอมหาเมย์นี่น้องมีอะไรไม่ยอมจีนายแล้วอยากชินิดอ่ะเอามีผู้มีจังแต่บอกได้ยัดดีใจเปียงเดียมาเปียงเดียชีดองชาดองพี่ในดีกว่าที่ฮับปอนเซดีหูต้องตัดทัดดีอะไรรู้ไหมนักท่าสามวันบ่ได้แอนโทนีดิวิสก้าทัวร์มีผู้มีอาวุธจีวีดีตาเรนนั่งงานมีอาชีแต่ยอมมีนั่งงานใจวันจีทานามีอะไรแล้วก็รู้แต่ต้องตัดขายอยู่ทัดดีไม่มาปีเรนเซดี ชีมาดูน้ำมันสูบเพียงใดสัตว์นี้มีสุดที่มีเจ้ากบเพียงเล็กต้องตลาดจะมีพิธีหูสุดที่ยังคู่ค่ะยังเห็นตะขาบผู้หญิงมันมีเงาตัวในวิดีโอที่จะมีตอนนี้หลังจากนี้สาวบ่าวมีเงาจะยูจีทุ่นทุ่นลาดีละเชื่อเรื่องพิธีสวามีลานียาบิฮูสังมาเชงาต้องตัดทัดดีปีดูรู้อีกคู่กันตอนนั้นจะมุ่งเช้าอย่างมีอาเป็นนักเสมอด้วยที่สุดที่มาเรียน